ሓይሳም ወሓይሳት መተቅብለት በርናምጅ ገለብ ደሐን ከፎ አምሰይኩም። ዮም ለነህድግ ዲቡ አርእስ፣ ሕማማት ከርስ አው ለኢለዐዴ ሕማማት ተእሲሩ ዲብ ዓፍየት ዕንታት ለከስስ ቱ። ጋሻይና ምን እስብዳልየት ብርሃን ዓይኒ ሐኪም ዕንታት ረድኢ መንግስተኣብ ቱ። እንደ እተሰልኩም እግል ትሻርኮ ህዬ ነዓዝመኩም። ምስልና አምሱ። ረድኢ ሰናይ ደሐን መጸካ። ሰናይ ደሐን ጸናሕኩምና። ዲብ ሽቁል ወዕል እንደ ዐልካ ዲባ ውቃት ዕረፍካ እግል በርናምጅ ገለብ ደሐን ውቃት ምን ሀብካሃ እብ ድግማን ነሐምደካ። ዮም ለነህድግ ዲቡ አርእስ ለኢለዐዴ ሕማማት ዲብ ዕንታት ለብእቱ ተእሲር ለከስስ ቱ። ለኢለዐዴ ሕማማት ብዙሕ ቱ፣ ምን ፋጽም አው አዝማ፣ ሰረጣን እንደ አንበትካ ሕማም ልብ ዕልብ አለቡ። ላኪን ለውቃት ጀላብ እግል ትክፌና ዲብ ደቅጥ ወስከሪ እግል ንረክዝ ቱ። እብ ዓመት ላኪን ክም መእተይ እግል ልግበአነ ለኢለዐዴ ሕማማት ዲብ ዓፍየት ዕንታት ሚ ተእሲር ብእቱ፣ ወለ ዓፍየት ዕንታት ኖሰ እግለ ለኢለዐዴ ሕማማት አክል አይ ለአትሻፍጎ ገሌ መእተይ ለገብአና መብርሂ እግል ተሀበና። አባንክቱ ገልጹ። እሊ ለኢለዐዴ ሕማም ለትበሀል፣ መብዝሑ እግል ዕንታት መደረት ለአመጽእ። መቀራጥጥ፣ ሕማም ናይ ከላዊ፣ ሕማም ናይ ልብ፣ ደቅጥ ደም፣ ስኮሪ፣ ወብዙሕ ሀላ ከማን፣ እባ ልቆትና እብ ትግርኛ ልግባእ አው እብ ትግሬ ለአለቡ። ስም ለኢለአለቡ ሲንድሮምስ ለልትበሀል ኩሉ ዲብ ዕንታት ልትረኤ ወመደረት ሀላቱ። ሰበት እለ ክምሰላ ለቤልክያ ደቅጥ ደም መሰለን ሐቆ ረኤና፣ ዲብ ዕንታት ብዙሕ መደረት ለአመጽእ። አዜ እታ መስተሽፈት ሐቆ መጽአ፣ ዲብ አርበዕ ንከፍሎ እለ መደረት ማጽእ ለሀላ ዲብ ናይ ደቅጥ ደም ዲብ ዕንታት። እብ ከም ደረጃ ባጽሕ ሀላ እግል ንቀይሱ እንቀድር እቡ ማዕነቱ። ምነ አርበዕ ደረጀት ዲብ አየ ሀላ? ሀላ። እግል ንርአ። እታ ዕንታት ለትረአ ኩሉ ሺ ዲብ ብዕድ ከማን ሀላ። ዲብ ከላዊ ሀላ፣ ዲብ ሀላ ለመደረት ማዕነቱ። ልትፈንጀር አድማይ፣ አስራር አድማይ መሰለን ልትፈንጀር ዲብ ድወል አልዐይን ያኒ። ጅወት ለዕንታት። አይዋ፣ እግልሚ ቱ ሐቆ ቤልኪ ሰበት ለአስራር ጸብብ ቱ። ሐተ ሐተ ዶል ከምሰላ ዑኑቅ እንደ መስላ ልትገናሕ። ሐተ ሐተ ዶል ሄኒ ከምሰላ ስልክ ናይ ነሓስ እንደ መስላ ልትገናሕ። ለሓብጥ ከማን እብ ጅዋ። እሊ ለመደረት ናይ ደቅጥ ለመጽእ ቱ። ሰበት እሊ ለአዳም ኩሉ ዶር አድውያሁ ወተሐርካቱ ወናብራሁ እግል ልሕፈዝ ብቱ። አዜ መሰለን፣ ነፈር ደቅጥ ክምሰል ብእቱ ኢለአምር። ህቱ ዲብ ነፍሱ ደቅጥ ቤ እንደ ቤላ ለተሐበረዩ አው እቡ እንደ ሸካ ሕክምና ጋይስ ኢኮን። ላኪን ገለ ዲብ ዕንታቱ ዕውድዋድ አው ገለ ምሽክለት ክምሰል ረክበ ሕክምና መጽእ። መጽእ። ዲበ አዜ ደቅጥ ክምሰል ቡ እብ ሐካይም ዕንታት ልትፈረግ። ልትፈረግ ወእግላ መስተሽፋት ዓማ እግል ኢግስ ነሐብሩ ያኒ። እግልሚ ዲብ ዕንታት ለትትሀየብ ናይ ደቅጥ ስራይ ይሀሌት። ይሀለ። ከምሰላ ደረጀቱ ቱ። አክል ደረጀት ሀላ እንደ ቤልካ ለሐብረ ለከትባ እግሎም። ወቶም ሄኒ ለገብእ አድውያቱ ኩሉ ለሀይቡ። ኩሉ መራ ሄኒ ለትገናሕ ሚ ቱ፣ ተቐደም ሓቆ ሃላ ሓቆ ሽወያ ሽኮር መጽእ። ሽኮር ሓቆ ሃላ ሄና ሓቆ ሽወያ ተቐደም መጽእ። ኪን ለነፈር ሰኒ ድጉግ ሓቆ ገብኣ ሎይ እግል ትስዓብ ኢትቀድርኒ ያኒ። ዲብ ለደዋሁ እብ ዋጅብ ነስኦ ሓቆ ገብኣ። ደዋሁ ወነብራሁ። ናብራሁ ተሓርካቱ ኩሉ እብ ዋጅብ ሓቆ ነስእ ገብኣ፣ ለይሃ እግል ትስዓብ ኢትቀድርኒ። ላኪን ሓቆ ልትሃመል ገብኣ፣ ደቕጥ ሓቆ ጸንሐዩ ሓቆ ሽወያ ሄኒ ሽኮር መጽኡ፣ ሽኮር ሓቆ ጸንሐ ሄኒ ሓቆ ሽወያ ደቕጥ መጽኡ። ደቕጥ መጽኡ። ወኣኺር እታ ዕንታት ለላመጽኡ መደረር ለነቲጀት ሐቴ ተ ማለት። ለጀዋላ ዕንታት ለከርባ በለት። ለከርባ። ለመይት። ለዓውር ለአዳም። እዚ መብዝሕ አዳም ደቅጥ ክምሰል ሀላቱ ኢደሌነ። ዲብ ደረጃት ክምሰል በጽሓቱ ለለአምሮ። አይዋ። እዚ ክም ሐኪም ናይ ዕንታት፣ አሻይር ለትረአ አው ግላጽ ተብህል ዲብ ለብእቱ እሊ ነፈር እሊ፣ አነ ለሓለቼ ደቅጥ መስል ህሌት ለለአተብሎ እብ ናይ ዕንታት ጃንብ ምግል ቲበል አው ምትሐብር። ሰደፈን አድማይ ገብእ ዲብ ዕንታት። ደመ ለአስራር ልትፈንጀር። አዜ ከምሰላ መጋረጃ አው ጠሻሽ ከቢር ግማይ መጽኡ ዲብ ዕንታቱ። አው ከማን ምስሉ ወጀዕ ራስ አላቱ። ከምሰላ ናይ ስኮሪ ብዙሕ ኢልትረአኒ ናይ ጠቐጣት። አጊድ ይመጽእ ነላ ተቐይር ራሱ ለሐምሙ እንደይኮን፣ አው ከምሰላ ናይ ተምላስ መጽኡ እንደይኮን። ልቡ ልትዓመም ምን። እንደይኮን፣ ከምሰላ ናይ ስኮር አጊድ ግል አምር ይቀድርኒ። ተማም። ዲብ ለዝያደት መደረት ለብእቱ ስከሪቱ። ስከሪቱ። እዚ ዲብ ስከሪ ተዐዴነ ምን ገብእ፣ ስከሪ ዲብ ዕንታት ለለመጽአ መደረት ምትመስል? ስከሪ ዲብ ዕንታት ብዙሕ መደረት ብታ። መሰለን ቀርሐት ሸፍግ እቶም። እሊ ግላኮማ ለትበሀል ከማን መጽእ እግሎም። አስራር፣ ሐዳይስ አስራር ሰበት በቅል ወቶም ከምሰላ ናይ አወል ሰበት ይገብኦ አድማይ ኩል ዶል መጽእ እግሉ። ምን ጅዋ ደም ልካበ። ምን ጅዋ። ሐቆሀ ምን ጀዲድ ለልበቅል ሓጃት ሀላ እታ ዕንታት። ትትበታተክ ለዕንታት ያኒ። አወል ለነፈር ሐቆ ሰኒ ልርአ ሀላ፣ ለስከሩ በዝሕ ጉሉ ሀሌት ዋላ ትትከረ ሀሌት፣ ነቅስ ሀሌት፣ ክልአምራ ቀድር። ህቱ ዲበ ነፍሱ ልሽዐርብ። እበ ዕንታቱ። አወል ምን ኩሉ ነፍሱ ወለዐል ለዕንታቱ ለመደረት ለመጽእ እግሉ። መሰለን፣ ህሱ ሰኒ ገነ ሐቆ ገብአ፣ ሐቆ ቀርሐት ወዳ አው እሊ አድማይ አስራር ናይ አድማይ ሐቆ በቅላ፣ አው ዐመልየት ሐቆ ወዳ፣ እሊ ለአሻይር እግል ልረአዩ ኢቀድርኒ። ላኪን ደሐን ሐቆ ሀላ፣ ስኮር ሐቆ በዝሕ ዲቡ ሀላ፣ አው ዛይድ ሐቆ ሀላ እቱ፣ ቅሩቡ ሰኒ ሰበት ልርኤ፣ ወምን ቀብሉ ለሀላ ሰበት ኢልርአዩ፣ ስኮር ናዩ ከምሰል ለዐርግ ሀላ አው ዛይድ ከም ሀላ እግል እመር ቀድር፣ እግል አምር ቀድር። ስከር ሐቆ ትወቀለ ለቅሩብ ሀላ ሰኒ ልርእዮ። ሰኒ ልርእዮ። ሪም ሐቆ ቤላ ምኑ ዲብ ቅባሉ ለሀላ። ቅባሉ ሀላ ኢልርአዩኒ፣ አው ጠሽሽ እግሉ። መሰለን አዜ ዲብሊ ለሀላ ሰኒ ርእዩ። እምበል ነዛረት ከማን እግል እቅራእ ቀድር። አኬን ከይን ለህሌት ታበሌት ግለ ቅርአ ይቀድርኒ። ሐቆ ለሽኮር ሐቆ ትወቀላ። ትወቀል ሀለ፣ ሐቆ ዛይድ ገብእ ለዐርግ ሀለ ቱ። ወስኮር ናዩ ሐቆ ትትከረ ሀሌት ቅሩብ ለሀላ ኢልረአኒ። ቀብሉ ለሀላ ረአዩ። ራይም ለሀላ። ምኑ ኬን ራይም ለሀላ ምን ከን ቅብላት ለሀላ ሐቆ ለረአ ገብአ መላኪን ግል ውዳቅ ቱ ማዕነት። ሰኒ ድህረት ሀለ። ድህረት ሀሌት። እኮ ናይ ሰከንድታት አው ደቃይቅ ቱ ለወቅት ለሀላ እቱ እንዴ ኢኮን ወድቅ። ኩሉ ዶል ሐቆ ለስኮር ሰኒ ትከራ ምውዳቅ ቱ። እግልሚ ቅሩቡ ለሀላ ሰበት ኢልርአ እግል ልትዐንቀፍ ቱ። ወማረ ሐቆ ትከራ ሀይኒ ለዐውልከ ወድቅ። ዲብ ቅያብ ለአተ። አይወ፣ ቅያብ ለአተ። ሰበት እሊ፣ እብሊ ግንሐት ናዩ ሌጣ ለስኮር ዛይድ ሀሌት ወላ ትትከረ ሀሌት እግል አምር አቀድር። ወቅት ለሃ ሄኑ ህቱ ለተሐዜ መስዳር እግል ልንሰእ ብቱ። መሰለን ብዙሕ ዶል ዲብ አዳም ዲብ ቀብር ሐቆ ጌሳ ወድቅ ንርእዮ። ሰበት ለስኮር ሰበት ትትከረ ለሀሌት። አዘ ህቱ ሐቆ ለቅሩብ ለሀለ አዳም ልርእዮም ሐቆ ይሀላ፣ እግል ፈርጎም ሐቆ የድራት ክትከረ ሰበት ሀለት ለአምራ ከረሜላት ቱ አው ተምሪት እግል ልንሰእ ብቱ። ሐቆ ትትረፋዕ ሀሌት መላኪን፣ ሐቆ አስተህመለ፣ ልትሀመል ገብአ ዲባ፣ እሊ መደረት ናይ ክልያቱ፣ ናይ ዕንታት ወእሊ መትቀራጭ ለትበሀል እግል ልምጽኦ ቀድር ያኒ። ከትትረፋዕ ሀሌት ሐቆ አመራ ሄኒ፣ ሽወያ እታ ብጣሩ እንደ ሀላ፣ ሐረከት ናይ ምንቅስቃስ ናይ አካላት እንደ ወዳ እግል ሽወያ ለስኮር እግል ክም ልትከረ እግል ልትከረ እግል ልውደ ብቱ። አዘ ዲብ እብ ዕንታት ዲብ ሐኪም ሌጠ እንዴ ኢገይስ፣ ለስከሪ አክል አይ ትከረ ህሌት አው ትትረፋዕ ህሌት እብ ዕንታቱ ሌጠ አይወ፣ እግል ለአምራ ቀድር በለት። ቀድር እሊ ሄኒ፣ ሕያይ ሐቆ ሀላ ለዕንታት በለት። ደሐን ሐቆ ሀላ ለዕንታት ቱ። ላኪን እሊ ዲብ ሐኪም ኢትጊስ ማዕለት ኢኮን ያኒ። ፈሐስ ኩሉ ዶል እግል ልውደ ብቱ። ወለ ለአድውየት እግል ልንሰእ ብቱ። ላኪን ስኮር ልትትከረ አው ትድሀር ወትወቀል ልትድሀር መዋዕድ አለባኒ ወታይም ቴብል አለባኒ። ሐቆ ህቱ ሰኒ አንተብሃ መላኪን ትትከረ ሀሌት ወላ ትትወቀል ሀሌት እግል ለአምራ ቀድር ያኒ። እባ ግንሐት ሌጠ። እግልሚ ሐቆ ትትወቀል ሀሌት ቅሩብካ ለሀላ ሰኒ በርህ እግልካ። ወላ ብጣርካ እንደ ሀሌካ ለአቅሕመት ዲብ እገርካ ለሀሌት ትገነሓ። ወቅብላትካ ለሀላ ሄኒ ጠሽሽ እግልካ ያኒ። አዘ ክምሰል እለ ሐቆ ገብአት ለስኮር ትትረፋዕ ከም ሀሌት፣ ተዐርግ ለዐል ገጻ ተዐርግ ከም ሀሌት እግል አምራ ብቱ። ስኮር ከምሰላ ናይ ጠቢዒ ሐቆ ገብአት ሄኒ፣ ቅሩብ እግል ልግናሕ ቀድር ወብዕድ ከምሰል አዳሙ እግል ልግናሕ ቀድር ያኒ። ተማም። አዘ ዲብ እምበላ ምን በረ ዲብ ነፍሱ ለልሽዕሮ፣ ክና ዲብ ጅዋ ለልትረአ ተቅይር እብ ከፎ እግል ልትዓለጅ ቀድር ለዕላቀት ናይ ሕሙም ምስል ስከሪ ለነብር ወናይ ሐኪም ከፎ እግል ትግባእ በ ወምስለ ብዕዳም፣ ያኒ ዲብ ኦሮ ሐኪም ሌጠ እንዴ ኢገብእ ብዙሕ ዲቡ ሰበት ልትአተ። ለሐኪም ኩሉ ዲብ ዕንታት ለሀላ ሐማይም ሕማም አው አሰር ናይ ኩሉ ሐኪም ዕንታት አምሩ። መሀላቱ ለነፈር እብ ዕንታቱ ተአምር። አይወ፣ ሰበት እንደ ገናሕካቱ። አዘ ሕማም ለቀርሀት ናዩ ሽወያ ትሸፍግ እግሉ ቤልናክምሽ። ቀደም ምዕላጊድ ቅርሐት ወደ። ቅርሐት ናይ ዕምር አብር ቱ። እንደ ኢለአብር ላኪን ቅርሐት ወደ በለት። አይዋ፣ ሽኮር ናይ አጊድ አጊድ ከምሰል በሽል ወድየ ያኒ። እልመ ላኪን አጊድ አዜ ሐቆ ጠብጠዩ፣ ሐቆ ሸሀር፣ ሐቆ ክልኤ ሸሀር ኢኮን ለመጽኡ። ሽወያ፣ 5 ሰነት፣ 10 ሰነት ሐቆ ጸንሐቱ ለመጽኡ። ሐቆ ድጉግ ገብአ፣ ለአድዌሁ ሰኒ ነስእ፣ ነብረሁ ሐረካቱ ሰኒ ልጣብዕ ሐቆ ገብአ መላኪን እሊ ከማን ኢመጽኡን ያኒ። እስትህማል ሐቆ ሀላ መላኪን እሊ ልበልኩ ለቀርሐቱ አጊድ መጽእ። አዜ ከምሰሉ ሐቆ ገብአ ዐመልየት ለአትሐዝዩ ናይ ቀርሐት። እግልሚ እብ ክልኤ ሸነክቱ። ዲብ ጅዋ ለዕንታት ለሀላ አሳይር እግል ትግናሕ ወለአዳም እግል ግናሕ። እግል ገንሐቱ ለቀርሐት። እግል ክልኢትካቱ። ለእብ ጅዋ ለሀላ ተቅይር ናይላ ዕንታት ሐቆ ሰኒ ሐቆ ኢገናሕኩ ለልገብኡ ስራይ ልግባእ ወላ ተስሪሕ እግል ሀይቡ ኢቀድርኒ። ስለዚ ለቀርሐት ለቀርሐት ኢተሓልፈካኒ ጅዋ ኢተሓልፈካኒ። ህቱ ከማን እግል ልትሐረክ አው ናብረሃ እግል ውዴ ገንሐት ለአትሐዝዮ። እብለን ክልኤ ገበይ ህኒ ላዝም ለቀርሐት እግል ትትነወክ ብታ። ክትትነወክ ባ። አይዋ። እግልሚ አስራር ሐዳይስ ሐቆ በቅሎ ሀለዮም እሽዓት ለወዴካቱ ለትቀትሎም። እሽዓት ትወደግሎም። ተአካኖም ለሐረወ። አይዋ፣ ለሐረወ። እግልሚ ህቶም ለደም ሰኒ ሰበት ልፈርጅዕዎ ወደም ሄኒ ዲብ ጅዋ ዕንታት አወላይ ስምቱ ግላ ጅዋ ለዕንታት። ዓሳባት ናይላ ዕንታት። ወካልኣይ ዶል ሄኒ ብርሃን ሰበት ኢለሓልፍ እቱ ኢላርእዩኒ ለአዳም። እግል ልርኤ ኢቀድርኒ ቱ። ለዐውር ሀላ ማዕነቱ። አዜ ህቶም እብ ሸዓት አርጎን ሌዘር እንደ ወዴካ ተሐርሮም ያኒ። ግላ ሐዳይስ እሎም ለኢለአትሐዘ ዲብ እንቱ ትበቅል ለሀላ። ለበቅል ለሀላ ያኒ። እለ ሐቆ ሐልፋ ዲብካ ሐቆ ኢመጽአ ሄኒ ለሐዳይስ አድማይ እግሎም ምስሎም ለበቅል ብዕድ ሓጃት ሀላ፣ ግላ ሸበከት ናይላ ዕንታት ለስሕባ ሄኒ ወቀልጣ ምና አካኑ ያኒ። በትካ። ሰበት እሊ ቀርሐት ሐቆ ሀሌት እቱ እግል ትነውካ ብተ። ሐኪም ሰኒ እግል ልርኤ ወለገብእ ስራይ እግል ለሀይቦ አው ከምሰል እሊ ደረጀት ሀሌካ ዲብ እለ ዐድ ልትዓለጅ እሊ አው ካርጅ እንደ ጌትካ ልትዓለጅ ትብሉ ትቀድር ያኒ። ላኪን ዲብ አወል ደረጃት ሐቆ ሀለ ዲብ እለ ዐድ ነዓልጁ ያኒ። እግል ልትዓለጅ ቀድር። ቀድር ያኒ። አዘ ለአግደ እግል ሊደየ ለብእቱ ምን ሐኪም ዕንታት ክል ዶል እግል ሊጊስ ብእቱ በለት። አይዋ፣ ሐቆ ዲብ ቅሩብ ሀላ፣ ዲብ 3 ሸሃር፣ 4 ሸሃር ሐቆ መጽአ፣ መሽክለት አለቡኒ። ዲብ ብዕድ ሐቆ ሀለ መላኪን ናይ መዋሰላት መሻክል፣ አዳም ለላሰንዩ፣ ከምሰል እሊ ሰበት ለአትሐዜ፣ ዲብ 6 ሸሃር፣ ዲብ 8 ሸሃር እንደ መጽአ እግል እግል ልትረአ ብእቱ። እግል ልትረአ ብእቱ። ዲብ አስመራ ሐቆ ሀለ መላኪን ዲብ 3 ሸሃር መጽእ ቀድር። ከአክላይ ዲብ ፍዕል ለአውዕል ለሀላ ሸዐብ? አቅለብየቶም ዲብላ ዲብ ክሊኒክ ናይ ሐሊበት አው ሐዝሐዝ ለትገንሖ እቶም ነድእዎም። አካን ዕንታት እንደ ጌስኩም እንደ ትገናሕኩም ምጽኡ ልብልዎም። ሕና ከማን አወል መረ ሐቆ ረከብናሁ ለስኮሪ ዲቦም ነድኦ። ዲብል መሽክለት ይሀላኒ። ዲብል ምዱን ለሀላ መሽክለት አለቡኒ። መሽክለት ለሀላ ለምን ምዱን በራ ለሀላ መሻክል ናይ መዋሰላት ሀላ፣ ናይ አዳም ሀላ ለላሰንዩ፣ ናይ ሰላደ ሀለ። መቅደረት ሀላ። መስከብ ሀላ። መስከብ ሀላ፣ ኩሉ መሽክለት ሀላ። አዘ ላኪን እብለ መናሰበት እለ ዲብ ኩሉ ለአቃሊም ሕክምናታት ናይ ዕንታት ፍቱሕ ሀለ። አይወ፣ ሀላ አማንኪቱ። ላኪን አስክ አዜ ኩሉ ዲብ አቃሊም ለሀላ ሐታ ዓይነት ደረጀት ባጽሕ ይሀላኒ። እለ አወላይት ደረጀት እግል ሊደዋ ቀድረ የምክን ለዐመልየት፣ ለከራሻዐት ለለሐዘ ሊዶ ዲኮን። ለናይ ቅሮብ እግል ሊደዋ ሰበት ቀድሮ ለአዳም ለዐመልየት እግል ሊደያ ቀድሮ፣ ናይ ቀርሐት እግል ሊደያ ቀድሮ። ላኪን ለናይ ሻዐት ንድዎም ዲብለ። አጊድ መጽኦ ምን ገብእ አጊድ እግል ልትለአኮ ቀድረ። አይዋ፣ ክምሰልቱ። ተለፎናት እግል ንሀቦም እግል ተቅብለ። ሓይሳም ወሓይሳት መተቅብለትና ዮም ነህድግ ዲቡ ለህሌና አርእስ እብ ሕማማት ከርስ ወተእሲሩ ዲብ ዓፍየት ዕንታት ለከስስ ቱ። ሐኪም ዕንታት ረድኢ መንግስተአብ ምስልነ ሀላ። እንደ እተሰልኩም እግል ትሰአሎ አው ረአይኩማ እግል ተሀቦ ኸጥ ፍቱሕ ሀላ። ዕልብ ተለፎንና 12 24 74 ወ12 24 54 ቱ። እግል እድገመኩም 12 24 74 ወ12 24 54። እትሳልኩም እግል ንትከበት ዱልያም ህሌና። ተማም። ኦሮት፣ ዓፈን፣ ኦሮት ደቅጥ ክምሰል ሀለ ዲቡ ከፎ እግል ለአምር ቀድር? ረአሱ ለሐምሞ፣ ዕንታቱ ለሐበጭብጩ። ወሐቆ ለአስራር ፈርጃዐ ከማን ቀይሕ ልትገንሕ እታ ከምሰላ መጋረጃ እንደ ገብአ ቀይሕ ልትረኤቱ። አው ከምሰለ ዝላብ ለዘልብ ለሀላ እንደ መስለ ልርአ ቀድር። ለዕንታት። ለዕንታት። ክማ ዘልም ለሀላ መስል ዲብለ ምድር። አይዋ። እግልሚ ለአድማይ ሰበት ተሐት ገጹ ወር ገይስ ክለቡን ቀድር። አዜ ገለ ክፋል ናይ ረአይ ኢገንሑን እብለካ ቱ። ብዙሕ አላ ክምሰል ለወድም፣ ላኪን ናይ ተቀደምቱ ለበዝሐ። አዜ ክና በዶል ልሽዐር፣ ደቅጥ እግል ልግባእ ቀድር እንደ ቤላ እግል ልሸከክ ቡ። ላ፣ እግል ልምጸእ ብቱ። እግልሚ ብዕድ ሕማማት ከማን ከምሰሉ ወደት። ተማም፣ ዲብ ናይ ስከሪ ግላኮማ ክምሰል ለመጽእመ ሻርሕ ጸንሐከ። እብ ሰበት ግላኮማ ገለ ሽዋያ አፍያሕ ምን ተአብላ ግና። አዳም ብዙሕ ዶል ምስል ትራኮማመ ሰበት ለትላክበጥ ዲበ። ግላኮማ ሚ ቱ መስለ? ደቅጥ ናይ ጅዋ ዕንታት ቱ። ጅዋ ዕንታት ደቅጥ ናይ ነፍሱ ሀላ። ወበና ለዕንታት ናያ ደቅጥ ብታ። ወእለ ሄን ሚ ቱ ዲብ ዕንታትና ለፈሬ ማይ ሀላ። እሊ ማይ እሊ አዜ ለፈሬ ለሀላ ወለፈግር ለሀላ ሐተ ዐቀን ብቱ። ላኪን ለፈሬ በዝሕ ወለ ልፈግር ምና ሐቆ ውሕድ ገብእ ደቅጥ መጽእ። ወእሊ ደቅጥ እሊ አግለብየተን መብዝሑ ወጃዕ ኢወደኒ። ሰበት ኢወጅዑ፣ ሰበት ልትሀመል ለአዳም። ሐተ ዕንቱ ሐቆ ዖረቱ ለመጽእ። እግልሚ ለደቅጥ ሚ ቱ ለወዴ፣ ግላ ዓሳባት ናይ ግንሓት ደቅጦም ያን እግል ገጽ ሐር ንጌሳ ከምሰላ ኮበሪት ሐቆ ነፍሓት ነፍሓት ትትፈርጋዕ። ላኪን ዲብ ዕንታት ሰበት ኢትትፈርጋዕ እንደ ጠቅጠ፣ እንደ ጠቅጣ፣ እንደ ጠቅጣ ለዓሳባት ሐር ለሀላ። ወህቶም ናይ ወጃዕ ኢኮን፣ ናይ ገንሐቶም እንደ ኢኮን ናይ ወጃዕ ኢኮን። ሰበት እሊ ወጃዕ እንደ ይወጅዖም ዕንታቶም ግልብደ አው ግል ዐውር ቀድር ያኒ። እንደ ኢልትአመሮም። እንደ ኢልትአመሮም። ሐታ ሐተ ሰኒ ፍዙዓም ሐቆ ገብኦ መላኪን ለረአይናዮም እንደ ጨብብ ሰበት መጽእ ግል አምሩ አቀድር ያኒ። ላኪን አዜ ሕያይ ሐቆ ሀሌኮ እብሊ ለሀላ ገንሖ። ምን እሊ እስክ እሊ። ላኪን አዜ ዲብሊ ሌጣ ለሀላ ሐቆ ገንሕ ገብአኩ ጨብብ ሀላ መዕነት ለገንሐት። ለአና ለገንሖ። ሐቆ ጨብብ ሀላ ያኒ አና ግላ ደቀጥ ናይ ዕንታት ግላኮማ ግል ጠርጥራ ብየ፣ ግል ሸክካ ብየ፣ ያኒ፣ እግልሚ ለዕንታት ለዕሳባት እንደ ሜተው፣ እንደ መተው፣ እንደ መተው ዲብ ምግብ ለሀላ ሌጣቱ። ዲብ አክር ለመይት። ለተአከብ፣ ዲብ ለተአከብ መጽእ በለ። አያ። ለጀፈር ለሀለው አጊድ ሞቱ። እባላ ሄነ እብ ጀፈር አይዋ፣ እብ ጀፈር ለሀላ ይገንሕኒ። ዲብ አክር ሐቆ በጽሐቱ እሊ ዲብ ምግብ ለሀላ ለመይት ያኒ። ሰበት እሊ ግላኮማ ብቱ ወላ አለቡኒ ሐቆ ግላ ምር ሐዛ ለገንሐት እብ ጀፈር ለሀላ ህቱ ገንሕ ሀላ ወላ ገንሕ ይሀላኒ ለተአከድ ብቱ። ክና እንዴ ትትወለብ በህለት። እንዴ ትወለብ። አዘ እላ በል ለሀሌት ቴሌቪዥን ሽወያ ገንሕ ሀለ ይኮን። እንዴ ይወለብ ያኒ። እሊ ናይ ጀፈር ግንሐትና ሚቱ ሐረከት ቱ ለገንሕ። ከምሰለ ናይ ቀደም ነሀላ ለፎርም ወላ ሕብር ይገንሕ፣ ሐረከት መላኪን ገንሕ። አዘ ዲብሊ ቴሌቪዥን ለሀላ ሽወያ ሐረከት ከምሰለ እሊ እንደ ሀሌኩ ገንሖ ሀሌኮ። ደሐን ሀሌኩ ምን ግላኮማ መዕነት። ግላኮማ ሐቆ መጸት ህዬ መላኪን ህሉ እሊ እንደ በዳ፣ እንደ በዳ ዲብ እንደ ትከምከማ ዲብ ቀደም ከምሰላ ናይ ፈረስ ሌጣ ገንሕ። እብለ እጅፉር ለሀላ ኢትርኤ በለት። ኢትርኤን እዩ። እዘት እለ ክና ሐቆ ሀላ ሚ እግል ልግባእ ልቀድር? አው ዐመልየት ኦሮ ገብእ እግሉ። ግላኮማ ብካ በህላ ምን ገብእ ክም ዖራ ሰበት ለሐስቦ። አው ዐመልየት ገብእ እግሉ። ተለፎን ግንከበ። ሰኒ። ሄሎ? ሄሎ? ሄሎ፣ መርሐባ። ኣቲ ሀላነት። አው አድውያት ሀይቡ ያኒ። ለአድውያ ሰሩ ለማይ ለልፈሬ ለሀላ ማይ ቱ ለለነቅስ። ወሰሩ ሄኒ ለልፈግር ለሀላ ማይ ቱ ለበዝሕ። ስለዚ አድውያ ሄሎ። ኣነ ነዚ ዶክተር፣ ሄሎ። ሄሎ። ኣነ ብዛዕባ ናይቲ ዑረት ገለ እየ ዝሓቶ ዘለኹ። እቲ ዑረት ናይ ሄሎ። ሳይሲ። መርሓባ። ሄሎ፣ መርሓባ። ኣነ እሞ ብዛዕባ ንዶክተር ክሓቶ ደልየ ኣለኹ ብለኪ። ሕራይ መን ክብል? መጎስ እበሃል ካብ ተሰነ። መርሓባ መጎስ። ደሓን ዶ? ደሓን። ብዛዕባ ናይቲ ዑረት ገለ ክሓትት ኣለኹ ኣነ። ሕራይ ተቐጽል። እወ፣ እቲ ዑረት ኣነ ኣይበርሃለይ እሞ ክምለሰለይ። ዑረት? ሄሎ። ዑረት። ዑረት ኣይበርሃልካ? ጠፊኡ። ካብ ዐመልየት ሐቆ ወዴካ፣ ያኒ፣ ምነ አድውየት። ለዐመልየት ክልኤ ኖዕ ቱ ቴልካ፣ ለሐተ ለደቅጥ፣ ለአድውየት ቱ ክምሰሉ። ዐመልየት ኩሉ ዶል ሚታ መስለክ ለገበይ ለልፈግር እታቱ ትከፍት ግላ። ለማይ ለፈግር ቦ። አይዋ፣ ትፈግር ግላ፣ ትከፍት ግላ። ወደሐን ገብኦ። ላኪን እግል ዲብና ሰበት ጸላይም ገብአና፣ ሐታ ሐቶ ዶል ለዐመልየት ከማን ፈሽል እግልካ። ከአድውየት ትወስክ ህቱ። ወለሀለት ለተርፈት ለሀሌት ግንሐት ናይ ሰኒ ሐቆ ጨባብ ገብአት፣ ያኒ ዐመልየት እግል ትዴ ኢትቀድር። ኢትሰድዮን በል። ኢትሐዘኒ። እግልሚ እብ ወቅት ላ ናይ ዐመልየት እግል ትብደ ሰበት ትቀድር፣ ያኒ። ከምሰል እሊ ሐቆ ገብአው ህን ደዋ ሌጠ ተሀይቦም፣ ያኒ። ናእሽ ሐቆ ገብአው ለሀላ ለእንትሎም ፋይሕ ሐቆ ገብአ፣ ላኪን ዐመልየት ትወዴ እግሎም። እግልሚ ለደዋ ሀማን ኩሉ ዶል እግል ልትረከብ ኢቀድርኒ። እግል ትትሀመል ትቀድር እታ ውድየቱ። አው ሐቆ ትከለሳ አጊድ ኢትመጽእኒ። እግልሚ እግል ተበጥሩ አለብካን ለደዋ ናይ ግላኮማ ሐቆ አስተብዴካ እብ እስትምራር ኩሉ ዶል እግል ትንስኡ ብከ። ከዲብ መስተሽፈት ናይ ክልኤ ምዕል አው ናይ ሰለስ ምዕል ደዋ ሐቆ ተርፋ እግልካ እግል ትምጻእ ብከ። እግልሚ ሐቆ ተለፎን ግናተ። ሄሎ። ሄሎ። መርሐባ። ሄሎ። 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 መዓስ እድሪስ ዑስማን አብርሃ ወንባሩንቱ። መርሐባ። ተለቪዝዮንካ አውስና። ሶት አውስና፣ አንቅስ ምነ ተለቪዝዮንካ። ሄሎ። ኮይስ፣ ኮይስ፣ አ። ኮይስ፣ አ። መርሐባ፣ አተላለ። ኣነ ግን ዶክተር ምግል በሉ ሓደ ደልየኮ መስለኪ። ኣይዋ። ኣነ ምግዲ ድየ መስለኪ፣ ሱከርያ እትቀየስ፣ ደቕም ደም እትቀየስ ክል መረ፣ ላኪን ኣለብከ ልብሉኒ። ላኪን ምሳት ፈኒ ሓትሓተ ዱር፣ ላ እንደ እገይስ፣ ሽወየ ፈተር አዲግ ዝሰምዓኒ፣ ሓንገልየ ቀትለኒ፣ ወእገርየ ኩሉ ረሸሽ ልብል፣ መረ ለዕንታቸ ከማን ጠበሽቢሽ ገብእ። ሐክነ ገበኮ ምንገ ያኪን ኣነ ምስ ጀመርክን መረ ምን ጠባትኮ እገይስ፣ ሜንታ ለልቦለ ሐለዋት፣ እግላ ሐቆ እትነፈዕ አይናይን ጠቢዒ አቀብል። ምን ሰበብ ምንሚ ከምሰልቱ ይአመርኮ፣ ዶክተር እግል ልወዴሕ እግልዬ ሐዜ። ስከር ክም ነሰካ አጊድ ዲብ ንቡር ተቀብል። አይዋ። ተማም፣ ሹክረን። አይዋ። እግልሚ ለስኮር ናዩ ሰበት ልትከረ ሀላ። ሐኪም ክም ግስኮ ስከሪ አለብከ ቤለውኒ ልብላል። ላኪን ሐተ ዶል ሐቆ ወዳ ድዩ? አይወ፣ እብ ሐተ መርመረ ላኪን እግል ልግባእ ሰበት ይቀድር። አይወ። ደጋገሞት እግል አትሐዝዮቱ በለት። እግል አትሐዝዮቱ። ላኪን ለእሻረት ናዮ ናይ ስኮር፣ ንቁስ ናይ ስኮር ቱ ለመጽኡ ለህላ፣ ልትረአ ለህላ ቱ። እግልሚ ዕንታቱ ለበሽብሽ ቤላ ለቅሩብ ለህላ ቱ። ለይገኖ እንዴ ኢኮን ብዕድ ምኑ ረዩም ለህላ ገነ። ሰበት እሊ ለሕክምና እግል ለአተላልዮ ብቱ። ለአተላልዮ ብቱ። ተማም፣ እዘ ውቃትና ቅሩብ ሰበት ህሌት፣ ዓመተን ዲብ እሊ ናይ ሕክምና ናይ ዕንታት አው መዳፍዐት ዓፍየት ዕንታት ዲቡ ሐብሬ እግል ተሀበና፣ ምን ጨርሕ ጸሓይ፣ ምን እሊ ብርሃን ናይ ኮምፒተራት ልግባእ ናይ ብዕድ፣ አወል ህቱ እክለይ ተእሲር ብቱ ወሕነ ከፎ እግል ንትሓፈዝ ብነ እባ ግናትመ። አዜ እሊ ጨረርሕ ናይ ጸሓይ ኦሮ ተለፎን ግናት። ሄሎ። ሄሎ። መርሐባ። ሄሎ። መርሐባ። መሐመድ አና ምን ከረን። መርሐባ መሐመድ። ምግል እሰአሎ ሐዜኮ እግል ዶክተር ናይ ለዕንታት። አነ ብዙሕ እቀርእ ጠብዓን ኮምፒውተር እሸቄ ወላመ ሹቅል ለናዮም ብዙሕ ዲብ ኮምፒውተር ወክኒቱ። ላኪን አዜ አነ ነዛረት ይትነፈዕኒ። እበ በዝሐ ወክድ እቡ ነዛረት ይትነፈዕኒ። አዜ ሚ ደረር ለአመጽእ እግልዬ፣ ምን ዕሙር ሄኒ የምክን እሕትማል ከቢር ከምሲናት ክእነ ካይድ ህሌኮ። ምን እወዴ ለሐይሰኒ ወለ ምን ኢወዴ? ሐበት መደረት አስክ አዜ ማጽአቼ ህሌትኒ። ካልእ ሱኣል ኦሮት ብዬ፣ ዕያሌ ሽወየ ሐተ ደርበት ለዕንታ ሽወየ ቀጠሐት ዲባ። ወክም ቀጠሐት፣ ሰር ዲብ ሙስተሽፈ ዲብ ከረን ዲቡ ክም ጌሰት ሄኒ ጎማተ ወክእነ ሀበዋ። ፍዕለን ትትነፈዕ እበ ዐለት። ላኪን አዜ ሚ ወድያ ዶል ተናን ዲቡ አው ሐፋነት ወክእኒ እንደ ሸቄ ሽወየ ለአትዕባ፣ ለሐብጥ ምና ወእምቤዕ ለተሐዝያ ወመብርሀት ወክእኒ እግል ትርአስ ብዙሕ ኢትቀድርኒ። እሊ ሚ ተሕሊል እግል ለሀበኒ እግሉ እቀድር። ሹክረን ሌኩም ወረመዳን ከሪም። አላህ አክረም። ሹክረን። ያላ፣ ኦኬ። መርሐባ መሐመድ። ለእሉ አንቡታም ጸንሐና። አይዋ፣ አዜ እሊ ክም አበላለ። ምና ጨረርሕ ጠብዓን ናይ ጸሓይ ጨረርሕ ሐቶ ምኑ እሊ ዩቪ ላይት ለትበሀል ቱ። ሰሮም ብሉ ላይት ልብሉ። እሊ ሱ መደረት ለአመጽእ ለእግል ዕንታት። እግል ዕንታት፣ ዐጽመ ዓይኒ ምሉ? መስረጥ። መስረጥ ወዴ። ዲብ እላ ምክራይ ዕንታትና ከማን ጸልዓት ወደ። እሊ መላኪን አጊድ ሰበት ኢወዴ አዳም ልትሀመል ያኒ። መሰለን ጸልዓት እግል ምክራይ ዕንታቱ እግል ልውዴ ምን ዕሽሪታት ሰነዋት ላትሐዝዮ። ወእዚ አዜ እሊ ዩቪ ላይት ለትበህል ዲብ ኮምፒውተራት ሀላ፣ ምን ቴሌቪዥን ሀላ ወሞባይላት ሀላ። ላኪን ሚ ወድዮ፣ ሚ ወዶም አስክ አጊድ አጊድ ሰበት ነሽፍ ለዕንታት። በልሸም እግል ተብል ብከ። በልሸም እግል ተብል ብከ፣ አው ከማን እግል ትቅረሕ ሐቆ ሐዜከ፣ አንቲ ሪፍሌክቲቭ ልትበሀል ነዛረት እግል ትውዴ ብከ። ገሌን ኮምፒውተር ናይ ኖሰን ሀላተን። ገሊሁ መላኪን አለቡኒ። ሰበት እሊ ሐቆ ትነሽፍ ገብአካ፣ ለዕንታትካ ሄኒ ሽወያ ንቁስ ናይ ቪታሚናት ኤ ሐቆ ጸንሐ እግልካ፣ ምና አዳም ብዕድ እንተ አጊድ መደረት መጽአካ ያኒ። እግልሚ ለአንብዕ ናይና አጊድ እግል ልንሸፍ አለቡኒ ምን ዕንታትና። ላኪን እሊ ዩቪ ላይት ልትበሀል ሰበት ለነሽፉ፣ ለበርሸም እግል ትምጻእ ቀድር፣ ወእሊ ዲብ መክራይ ዕንታትና ከማን ጸልዓት እግል ሊደ ቀድር። እግል ሊደ ቀድር፣ ጸልዓት ሐቆ ኢወደ ሄኒ፣ ልትሐራከክ ምነ። ልትሐራከክ ምና ወካታራክት ወዴ ቀድር። ካታራክት ሐቆ ኢወደ ሄኒ ጅወ ታብ ዓሳባት ዳእታ መደረት እግል አመጽእ ቀድር ያኒ። ወቃትኩም ተመት ልብለና ሀላ፣ እለ ናይ መሐመድ ዲበ ንእሸቶ ሐጫር በሊስ መን ብከ? ናይ መሐመድ እግል ልውዴ ብቱ። ናዙር ለአትሐዝዮ ምን 50 አንቲ ሪፍሌክቲቭ እግል ልውዴ ብቱ። ወለሃ ከምሰል እላ ጋብአት ለሀለት ሽወያ ለቀርሀት ከምሰል በሻዕ ዋድየት ሰበት ሀሌት። ለበሻዕ ሄን ለኑር ለመጽእ ሰበት ልፈርትኩ እሉ። እብሊ ቱ ህታ ለወጃዕ ወድ እግላ ተነብዕ ዲበ ዕንታታ ነብዕ ለመጽእ ጸል ሀላ። ለመጽእ ጸል ሀላ። ሰበት እለ ምን ተናን ዲብ ትትሓፈዝ ሐያታ እግል ተአተላሌ ተበለ። አው ገጠረት ናይ እሊ አዜ አርቲፊሻል አይ ቲር ለትበሀል እግል ትውዴ ብተ። እግል ትውዴ ብተ ዲብ ሐኪም ጌሰት ተላ ሐል በለ። አይዋ። ለአርእስ ብዙሕ ወትናወልናሁ፣ ላኪን ለሰዓት ሰበት ተመት። እግል ዮም ዲብ እላ እግል ነአትምም፣ ረድእ አሰናይ ውቃት ሀብከነ፣ ምዕል ሓሪትመ ውቃት እግል ተሀበነ ንሰኤካ። ሓይሳም ወሓይሳት መተቅብለት በርናምጅ ገለብ ደሐን፣ ናይ ዮም ምሴት በርናምጅና ዲብ እላ እንደ አትመምና እግል ንሳረሕ ምንኩም ቱ። ደሐን አስምኖ። ረመዳን ከሪም። አላህ አክረም።